ท่านเดียร์โรจิโก้ชูพัตเตเรเซจายาฉันนี่ก็รอคู่กวนลีมียเนี่ยตีละเชนลีมียบาวินยุจจะพัจจะเมตรุจงเยสิไปเดนุยาดีกาลามาชูกันนี่มามาตัวเรเนี่ยที่มาเมดิเทชันทรีเมนต์ตัวเด็กนี่เนี่ยลีมายุชาชิอ๋อตรุบวัดชาวโลอากูอาทาบิวะอ๋อมีบารีเนี่ยเวมานี่ตัวเลเบคแควนี่ตัวเลเบเตยาลีอากูบิโรนี่นายเอามีบารีอาซีเซนเบย์บิโรตัวรู้กูแรงเลเบใช่บาลเลบานเนี่ยโจซาบิโรอาทุกจ่าเอไอกูเอลีเลบาสุเอตานอกูเรเลนางะที่มากูเอลีนี่ตีลาชินีเลเบดีเจ้าเนี่ยมันนิมิเวมานิทันจ่าบิโรตัวรู้ลาบิโรตัวรู้กูแรงใช่บาลเลบานเนี่ยเวจ่าเอนารกาดกาจีเลเบลายอบิโรยุพัตเตเรเซจ่าเอไอเดลูยุพัตเตเรเซเรเชยมาปูบิโรตีลาคุดุริชิเอามโนตีลาจูบีมาประธานเดียร์ยุติยาอ๋องได้จากกุญเนียร์ติลาเชนียร์ได้กายุติกมาอีเดียร์โอกาสกรอจุเนชิคุกรอจ่าโอกาสท่านเดียกูยุพัตเตเรเซจายาเชิงคาเดมิยานเนยบูดาอิตาโรเดมิโรเชคคันยุเวตาดนาอตุเอนซาตาดนาอิเนตารากูยาอยู่จายาเชิงคาเดมิยานไนพยาเดียตังกาเยเรนามยาโตมารุเนมิบาเซียดมารุอายุเดมิยานุเลสุโมยุชิโคบูโดพุญโยมันเลโยกระโดจายาโดบูโซวันดาเตเกสาการะวะกุโดกังสิรนาสาวดีอาโดสาวเทงอาโดตามนิมยาตีละเชียมยาสังเทงอัตโตลูปโกมยาสังเทงอัตโตตีละกุตุกังสีเรนาวามยาอัตโตยาโตบาวนากุตุกังสีเรนาลูรันยาโตกุตุกังสีเรนานี่เรียกว่าตาเรนาเวยาเวสารุกุปยูลูอัตโตยาจินดีหุโตกุตุกังสีเรนาบ่าวโนจาวมิมิโตลูชิยาตองดาอัตโตสุละเยเรนาอัพยาพยาโรเนปิซงยวยอัตโตเสพเสโตวิปัตตนาญันติแม่ญาณผู้ญาณတို့လင်းမြတ်စွာကျေးဇူးပြု၍แม่ผู้နိဗ္ဗာန်တို့ကိုရလွယ်ရောက်လွယ်မျက်မှောက်ပြုလွယ်နိုင်သောသူတော်ကောင်းများဖြစ်ကြပါစေ။ကဲကိုင်းတွေကတော့မနေ့ပိုင်းကသီလတွေယူပြီးပြီ။သီလရှင်တွေလည်းသီလတွေယူပြီးပြီ။ဒီတော့အဲဥပဒကာတွေကိုပဲဖုံးဖုံးကအဲမူတည်ပြီးတော့ပေးမယ်နော်။ကိုင်းတွေဆရာလေးတွေကတော့ကုသိုလ်ရအောင်လိုက်ဆိုရင်လည်းဆိုလို့ရတယ်နော်။แกไลซูจาเมยันบันดีเมยันบันดีตันตาระตันตาระวุฒะทุกขะโตวุฒะทุกขะโตโภชนาทายะโภชนาทายะติตระณีนะตะหะติตระณีนะตะหะเถงะตัมมานาคะตังเถงะตัมมานาคะตังอุปโฏฐะทีลังอุปโฏฐะทีลังสมาธิยามาสมาธิยามาอะศีพะยาอะศีพะยาตะจิโรเมยาติตะจิโรเมยาติตระณะโกตระณะโกตรงบาลีตรงบาลีสิบบาทสิบบาทตีละดอเมียดูโกตีละดอเมียดูโกคันอยู่สาวดีสาวดีจิ้นตรงมาอีจิ้นตรงมาอีอะศีพะยาอะศีพะยาอัปมาเดนะตัมบาริฐะอัปมาเดนะมะเมมะเลยอมะป่อมะสะดอตติเตยาภิญตัมบาริฐะปัญญาญาณวิปัตตนาญาณโลภิญปิโสอองจิญญาณจูโกอาถุ่นไหนดอตุรกองมาဖြစ်ကြပါစေကဲဒါဖြစ်ရင်ပဋ္ဌာန်းတရားကိုရွတ်ကြမယ်ဖတ်ကြမယ်ကွင်လေးတွေကဒီတဏ္ဍနေလာတဲ့ဆိုင်ရင်အဲ့ဒီဒဂါကြီးတွေနဲ့လိုက်ရွတ်တာပိုကောင်းတယ်နော်ဟိုဒဂါကြီးနောက်ကိုကတ်ပြီးတော့နည်းနည်းလေးဟိုပေါ့ရရရွတ်လေကဲကွင်ကြီးလေးမောင်ကကွင်လေးတွေနှစ်ပါးကြားတယ်ကိုဒီနေ့ပြီးတော့အဲသူဒဂါကြီးရွတ်တာကိုလိုက်ပြီးတော့ရွတ်နော်အဲ့လိုရတယ်အေးဒဂါကြီးကိုအဲ့လေကောင်မှထားကွင်လေးကဟိုဘက်မှထားကွင်လေးကဘာမှမထား
อดิเบจวาเออดกายะผิดๆอยู่เนาะกวนนี่ไล่ไหนอ๋อผิดๆอยู่เออดิดกายิผัดดุไล่ผัดเนาะดกายิผัดดุไล่อยู่แกเสียลีก็อะมาเสียลีนี่ดิยุดดุไล่อยู่เนาะเออเนเนลีอตันลีโหยูพี่รออตันลีหน้าถองเนาะเอพ้าตะเงเลีฤทธิ์ได้เตะตะไลสันลีฤทธิ์ได้ลิ้นโลฤทธิ์ได้ลีအဲ့ဒါလေးတွေကတောင်းမှဒီပဋ္ဌာန်းတရားကြီးကိုနာလို့ဘာမှမသိဘဲနဲ့နာတာတဲ့။နောက်ဘဝတွေဘဝတွေကြတော့ပညာရှိတဲ့ပုဂ္ဂိုလ်တွေဖြစ်တာတဲ့။နော်ပညာတတ်ပုဂ္ဂိုလ်တွေဖြစ်တာတဲ့။အခုလည်းပဲကိုယ်နေရာအကြောင်းပညာကြီးရောကောင်းအောင်မိမိကိုယ်တိုင်ရောကိုယ်ပိုင်ဉာဏ်တွေဖြစ်အောင်အဲ့ဒါနားလည်းနားထောင်အဲဒကာကြီးတွေရွတ်တာကိုလည်းပဲအဲလိုက်ပြီးတော့ဖောလို့လိုက်ပြီးတော့ရွတ်နော်။အဲနားလည်းလာလိမ့်မယ်တဖြည်းဖြည်းနော်။ကဲဒါဖြစ်ရင်ရွတ်ကြဖတ်ကြမယ်အပြင်ကိုယ်တို့အဲမေတ္တာပို့ပြီးတော့အဓိဋ္ဌာန်ပြုကြအောင်ဆိုဦးရ going to send loving kindness all of living being ကဲလုံးဆုံးများစွာဆိုလေလုံးဆုံးများစွာတတဝါချမ်းသာကိုစေမြဲပါစေဥပါယံလေးကင်းစင်ဝေးငြိမ်အေးကြပါစေလုံးစုံများစွာတတဝါချမ်းသာကိုစေမြဲပါစေဥပါယံဝေကင်းစင်ဝေငြိမ်အေးကြပါစေလုံးစုံများစွာတတဝါချမ်းသာကိုစေမြဲပါစေဥပါယံဝေကင်းစင်ဝေငြိမ်အေးကြပါစေဓမ္မအဋ္ဌံပြုမယ်ဓမ္မအစွမ်းကဘာလွန်နိဉ္ဇတာယာရှိပါစေဓမ္မအစွမ်းကဘာလွန်နိဉ္ဇတာယာရှိပါစေဓမ္မအစွမ်းကဘာလွန်နိဉ္ဇတာယာရှိပါစေဓမ္မတကုနေတိုင်းတို့ဖွယ်တို့တာယာရှိပါစေဓမ္မတကုနေတိုင်းတို့ဖွယ်တို့တာယာရှိပါစေဓမ္မတကုနေတိုင်းတို့ဖွယ်တို့တာယာရှိပါစေဓမ္မလေးရောင်ဒုတိုင်းဆောင်အောင်မြင်ကြပါစေဓမ္မလင်းရောင်လူတိုင်းဆောင်အောင်မြင်ကြပါစေဓမ္မလင်းရောင်လူတိုင်းဆောင်အောင်မြင်ကြပါစေတာဓုတာဓုတာဓုပဋ္ဌာန်းတရားတော်ကြီးကိုအာစိဏကံဖြစ်အောင်ရွတ်ကြဖတ်ကြရင်မိမိတို့အလိုရှိရာတွေကိုပြည့်စုံစေတယ်ဖုံဖုံရေမှုညီတယောက်ရှိတယ်။သူပဋ္ဌာန်းတရားကြီးကိုစတင်ရွတ်လိုက်တဲ့အခါကျတော့မြေအယောင်းဝယ်တွေရစာအကုန်လုံးအဆင်ပြေတယ်။ဒါပေမဲ့လို့အဲ့ဒါလိုအဆင်ပြေတဲ့အခါမှာအဆင်မပြေစရာလေးတွေဖြစ်လာတာရှိတယ်။သူတို့လူကျင်သားတွေကများတာပေါ့။လူကျင်သားတွေကတော့အကုန်လုံးဘယ်သူမှမရနိုင်ဘူး။အဲ့ဒါလိုအဆင်မပြေတာတွေရှိတော့ပဋ္ဌာန်းရွတ်လို့လားလို့ဆိုပြီးတော့တန်တရားပွားကြတယ်။မဟုတ်ပါဘူးတဲ့နော်။တန်တရားပွားစီရလဲမလို့တယ်လို့ဒီတရားတွေဟာအန္တရာယ်ကိုဖြစ်စေတာလဲမရှိဘူးတစိုးတစီညိတာလဲမဖြစ်စေဘူးတဲ့ဒါတို့ရဲ့မို့အတိတ်ကံလဲပါမယ်တို့ရဲ့မို့အခုပစ္စုပ္ပန်အတိတ်ဆိုတာကပစ္စုပ္ပန်မှာလှုပ်ထားတယ်ရှိတော့ကံတွေလဲပါမယ်ဒါကြောင့်အနှောက်ရှက်တွေတို့ရဲ့စီးပွားရေးတွေမှာဖြစ်တာလဲရှိလိမ့်မယ်เนาะဒါပြင်အချို့လေးကပဋ္ဌာန်းတရားကြီးကိုကြောက်ကြတယ်တဲ့အဲ့ဒါလည်းကြောက်စရာမလိုဘူးနော်ပဋ္ဌာန်းတရားကြောက်စရာမှမဟုတ်ဘဲနဲ့မြတ်နိုးစရာတွေ့တာစရာသိသိထားစရာမိမိရဲ့ဉာဏ်ကိုတိုးပွားစရာဖြစ်စေတဲ့အတွေ့အချို့တွေကရည်ရွယ်ချက်မှားနေတာတဲ့စီးပွားဖြစ်ခြင်းလို့အန္တရာယ်ကင်းခြင်းလို့ဒါတွေကသူ့ဟာသူကျွဲကူးရွေပါဖြစ်သွားမှာနော်ဒါကြောင့်လို့မင်းပဋ္ဌာန်းဆက်ရွတ်သေးလားဆိုတော့မရွတ်တော့ဘူးခင်ဗျာတဲ့ဘုံဘုံကတိလိုက်ပြီသူတို့မရွတ်ရဲဘူးဘုံကံရှိတဲ့လူမှရွတ်နိုင်တာနော်ဒီတရားတွေဟာဘုံကံရှိတဲ့လူမှရွတ်နိုင်တယ်ဘုံကံမရှိတဲ့သူတို့ဆိုလို့ရှိရင်ပဋ္ဌာန်းတရားနဲ့အစဓ
ธรรมคณะชีต้องรีรองกูเส้นซาบูดอมาเลยบูเตียสิกทารีทารุเลยมาเลยบูคุกคุนลีลีทีละชิลีลีเลยเบมีบารีเจซูตุรุยมูปาริมิกันนีปาลาลูดาจาวคนอับทันเดียกูเลยเบจูยามาเลยมาเจ้าเนอับทันเดียกาชูเลียมีจ่าเดนัดดีบีดลาเสเพบีเลยมาดูนักกองเนี่ยมีดีลาเรเนาะมากองเนี่ยดูเรื่องมาเป็นกองตัวสีเลยทั้งที่ผมบอกเสียรู้อยู่เด็กข้าจะรอช่วยเลี้ยบุญนันบารียาเลยโอ้ดาบโอ้ลูกมาเสียเด็กดูเรื่องชีเมชานาเด็กดูเรื่องชีเมทุกข้าย้อนเด็กเลยชีเมดูว่าเรื่องลาบีโดนาจิมาบ่ไอ้จารุดูดีข้าบีโดแต่นาจิเลวินบีโดยูยังพายยังเลยไปบูบีโดกูดูเรื่องพิเศษเลยถ้าจะเดี๋ยวจะสีบ้ามาเอาเสียสิ่งที่มาตั้งเนี่ยมาเพียบเนี่ยยงจีสวรรค์เนี่ยยุพะจาวาลุพมงะไตดุนเจมาเรบาจองโลญานกาวญานญานแท้จองเนาะอจินลีเลยเบกาตวายเลยยุอเจยยายเลยเบกามองเลยยุอะราโซยิงปูปิรอกาวสีเรณัตติยะตองมาตรัวนาจินลุยะถาหีตองมายัดออลุเตะเอราบะโมเสียรอพะยาจีปาเรยะถาหีอายางกงโกข่มม้องตวาเรลังคีหลอกจารอเสจีอาบามาหวามลุเพเนยัดตันตวาเรเตะยัดตันตวาเรบะโมเสียรอยิเลตู้เยท้องซาอะไดไล่เมิราบ่ยะถาหีอาบาจ่องนูมะติอูพะยาบะลောက်จามาโรติอูพะยาดาภิยิงอยู่อมาเบลีสุบิโรตัวอลกาไม่ได้อูเนาะโอ้นำญาณกองณอปองดูลายออกพี่รอเตียนาอยู่จาบากงรอเฮตุปิเสยออารามณปิเสยออสัจจิติဖြင့်ยุตตายุตตาအမအချင်းရောအကျေရောယွတ်ပြီးရောနတ်တွေကိုအမြတ်တမ်းပေးဝေလိုက်တဲ့အချိန်ကြတော့ယထာစစ်ကြီးကရသွားတယ်နိုးသွားတယ်ကဲယထာဘောပြန်တက်ကြပါဆိုပြီးတော့ယထာလူတွေကဆောအော်ဆရာတော်ကြီးလည်းပြန်တယ်နောက်ဆရာတော်ကြီးကတိလိုက်တယ်တဲ့အော်နတ်တွေတရားနာခြင်းလို့ကိုလို့တိတာလေနော်အေးဒါကြောင့်မလို့ဘယ်နတ်မဆိုတရားနာခြင်းနဲ့ပြည့်တဲ့နတ်မရှိပါဘူးနော်ဒါကြောင့်မလို့ကောင်းတဲ့သူရောဆိုးတဲ့သူရောအကောင်းနေဖြစ်ပြီးတော့အကောင်းတကာတွေအကောင်းနေဖြစ်တယ်ဟောဒီပဋ္ဌာန်းတရားကြီးကိုရွတ်ကြမယ်ဖတ်ကြမယ်တမန္တာဆိုပြီးတော့မိမိမိဘတွေပါဖိတ်ခေါ်မယ်အဲ့ဒီမိပါရီကလည်းပဲနတ်တွေဖြစ်မနေဘူးလို့ဆင်းရဲတာဖြစ်မနေဘူးလို့ဘယ်သူမှမသိရဘူးเนาะဆင်းရဲသည်ဖြစ်စေအထက်တန်းကြတဲ့နတ်တွေဖြစ်သည်ရှိစေသူတို့လည်းလာကြလိမ့်မယ်အဲ့ဒီမှာတမန်တာထဲမှာစူပေါင်းပြီးတော့ဖိတ်ခေါ်လိမ့်မယ်နဝတ္တသ3ချိန်ပြီးတော့မဟေတုပစ္စယောအာရမဏပစ္စယောအဲ့လိုရွတ်ပတ်ရွတ်ကြဖတ်ကြမယ်เนาะအဲကဲဒါဖြစ်ရင်တမန်တာဆိုပြီးတော့စကြပါဆိုသူတော်ကောင်းပေါင်းတို့ตมันตาสกาวาลีตุอัตตะกิสันตุเทวดาตัตถะมังมุนีราชะตาตุนันตุตะกะมังกะรังธัมมะภาวนากาโลยังตะดันดาธัมมะภาวนากาโลยังปะดันดาธัมมะภาวนากาโลยังปะดันดานะโมตัสสะภะคะวะโตอะระหะโตสัมมาสัมพุทธัสสะนะโมตัสสะภะคะวะโตอะระหะโตสัมมาสัมพุทธัสสะนะโมตัสสะภะคะวะโตอะระหะโตสัมมาสัมพุทธัสสะเอตุอธิบดีปิเสยออนันตระปิเสยอตมะอนันตระปิเสยอตาสาตะปิเสยออิญญามิญญะปิเสยอเนตยะปิเสยออุปาเนตยะปิเสยอปุริสาตะปิเสยอปิสาสาตะปิเสยออาเทวนะปิเสยอกามาปิเสยอวิภาคปิเสยออาหารปิเสยออินทรียปิเสยอฌานปิเสยอเมฆปิเสยอตัญญุตปิเสยอวิญญุตปิเสยออาท
ิปิเสยอนาทิปิเสยอวิกระปิเสยออวิกระปิเสยอดีปิติตาเกโดนาเหตุเจโมปิติตาเกระตานาเหตุตาเจมาตาอารณนาปิเสยนาปิเสยอปิติตาเกโดนาเหตุเจโมทุกขตาเกระตานาเหตุตาเจมาตาอารมณปิเสยนาปิเสยอปิติตาเกโดนาเหตุเจโมอุเบกขาตาเกระตานาเหตุตาเจมาตาอารมณปิเสยนาปิเสยอปิติตาเกโดนาเหตุเจโมปิติตาเกระตานาเหตุตาสาทุกขตาเกระตานาเหตุตาสาธรรมตาอารามนาปิเสยนาปิเสยอทุกขตาเกโดนาเหตุเดโมทุกขตาเกระตานาเหตุตาธรรมตาอารามนาปิเสยนาปิเสยอทุกขตาเกโดนาเหตุเดโมปิติตาเกระตานาเหตุตาธรรมตาอารามนาปิเสยนาปิเสยอทุกขตาเกโดนาเหตุเดโมปุเรขาตาเกระตานาเหตุตาธรรมตาอารามนาปิเสยนาปิเสยอทุกขตาเกโดนาเหตุเจโมปิติตาเกระตานาเหตุตาสาทุกขตาเกระตานาเหตุนาเหตุเจโมปิติตาเกระตานาเหตุตาธรรมตาอารามนาปิเสยนาปิเสยออุเบกขาตาเกโดนาเหตุเจโมทุกขตาเกระตานาเหตุตาธรรมตาอารามนาปิเสยนาปิเสยออุเบกขาตาเกโดนาเหตุเจโมปิติตาเกระตานาเหตุตาสาทุกขตาเกระตานาเหตุตาสาธรรมตาอารามนาปิเสยนาปิเสยอปิติตาเกโดนาเหตุสาทุกขตาเกโดนาเหตุสาธรรมปิติตาเกระตานาเหตุตาธรรมตาอารามนาปิเสยนาปิเสยอสรายปิติตาเกโดนาเหตุเดโมปิติตาเกระตานาเหตุตาธรรมตาอริเวปิเสยนาปิเสยอสรายทุกขตาเกโดนาเหตุเดโมทุกขตาเกระตานาเหตุตาธรรมตาอริเวปิเสยนาปิเสยอสรายอุเบกขาตาเกโดนาเหตุเดโมอุเบกขาตาเกระตานาเหตุตาธรรมตาอริเวปิเสยนาปิเสยอสรายปิติตาเกโดนาเหตุสาทุกขตาเกโดนาเหตุสาธรรมปิติตาเกระตานาเหตุตาธรรมตาอริเวปิเสยนาปิเสยอสรายปิติตาเกโดนาเหตุธรรมปิติตาเกระตานาเหตุตาธรรมตาอนันตระปิเสยนาปิเสยออุปังคิตยาปิเสยนาปิเสยอสรายี
สยสดาลีอุเบกาตาเกโดนาหิตุเตโมอุเบกาตาเกจาตานาหิตุตาธรรมตาอุปาริเตยปิเสยนาปิเสยสดาลีปิฏิตาเกโดนาหิตุสาทุกขาตาเกโดนาหิตุสาธรรมาปิฏิตาเกจาตานาหิตุตาธรรมตาอุปาริเตยปิเสยนาปิเสยสดาลีอารามณีตลาดาอิกริยาตบลาดาทาสาบิกาดาอินามินิกาดานิกริกาดาอุปาริติตบลาดาอาริกาดาภาวิกริกาดานาหิตุยาตบลาดานาอารามณีตบลาดานาอิกริยาตบลาดาอารามนาปิเสยานาหิตุยาตลาดานาหิตุปิเสยาอารามนีตลาดาตัตนีนาปะหาดารันอิตุงเดนังเบสาตัตนีนาปะหาดาโวอิตุกะโมเวสะติอิตุปิเสยาภาวนายาOh, okay.
วิจเจนีเหตุปิเสยภาวนายาปะตะนาอิตุงจังเปสสะหิวะตะตะนีนานาภาวนายาปะตะโหนาอิตุงจังโมวิจเจนีเหตุปิเสยภาวนายาปะตะกังนาอิตุงจังเปสสะภาวนายาปะตะโหนาอิตุสะหิวะตะตะนีนานาภาวนายาปะตะโหนาอิตุสะธัมมาอุปิสันติเหตุปิเสยภิหิวะตะตะนีนานาภาวนายาปะตะโหนาอิตุธัมมาปิสสะนิวาทัตตนีนานาภาวนายาปะตะโหนาอิตุธัมโมอุปิสันติเหตุปิเสยทัตตนีนาปะตะกังนาอิตุสะนิวาทัตตนีนานาภาวนายาปะตะกังนาอิตุสะธัมมังปิสสะนิวาทัตตนีนานาภาวนายาปะตะโหนาอิตุธัมโมอุปิสันติเหตุปิเสยภาวนายาปะตะกังนาอิตุสะนิวาทัตตนีนานาภาวนายาปะตะกังนาอิตุสะธัมมังปิสสะนิวาทัตตนีนานาภาวนายาปะตะโหนาอิตุธัมโมอุปิสันติเหตุปิเสยทัตตนีนาปะตะกังนาอิตุธัมโมปิสสะทัตตนีนาปะตะโหนาอิตุธัมโมอุปิสันติอารัมมณปิเสยภาวนายาปะตะกังนาอิตุธัมโมปิสสะภาวนายาปะตะโหนาอิตุธัมโมอุปิสันติอารัมมณปิเสยนิวาทัตตนีนานาภาวนายาปะตะกังนาอิตุธัมโมปิสสะนิวาทัตตนีนานาภาวนายาปะตะโหนาอิตุธัมโมอุปิสันติอารัมมณปิเสยเหตุยานวาอารัมมณีตินิอธิปริยานวาอาวิเกตินวาสาธุขอเรียนตาดูตาดูตาดูเกทีลุเตียลีดีเนี่ยสิ่งที่มาแก้หนี้ไปแล้วตัวสีรากาเนี่ยตัวเราคงเด็ดดีกูเสียตัวละเนี่ยคุณเลยไปกวนลีดีที่ราชินีแต่ตัวเราคงเด็ดดีกูเสียตัวลูกตัวเราคงลีดีพี่ด่าเนี่ยจัดดูเจ้ามาปังลูกยาเลยเนาะแล้วก็มาถ้าดูตัวดังสุขุมยาสวาปยาหอถ้าเลยถ้าดูเจ้าแม่ปองยาเลยไม่ได้ตัวอะไรไม่ได้ตัวปองเนี่ยลิมาได้ตัวอะไรลิมาได้ลูกปองเนี่ยถ้าไม่ได้ยังปองลูกไม่ยาวเนาะกูปองเต็มเนี่ยกูเลยถ้าจะมาดูดัดดีกองลูกยาเลยไอ้ดิดัดดีมาตัวเราคงดัดสุราชีเลยตัวเราคงเสด็จไอ้ดิเสด็จลีดีกับแต่ลีสันลีดีดาวมากูเสด็จเลยไอ้เจ้าบ้ากูเห็นลีดีหัวแก่เลยเชื่อผู้รู้ยี่เลยสิมิโรยี่อะเอ็มตะคูเดมยาลุยกะตู้เยสินเต็งกุมาลาပြီးတော့မကောင်းတာတွေပြောဆိုးဆွေးနေကြတော့စင်ကြီးอ่ะย้ายလာတာสิมิโรยี่อ่ะအဲ့ဒီမှာတင်ပညာရှိအမကြီးကနေပြီးတော့စုံသန်းတော့ဩဒီတခိုးတွေဓမြတွေကြောင်းမယ်လို့ဆိုပြီးတော့အဲ့ဒီစင်တင်းကုန်နာမှာအကုန်လုံးအဆောင်တွေချဖယ်ရှင်းပြီးတော့မှအဲ့ဒီမှာတရားတွေရွတ်ကြတယ်ဖတ်ကြတယ်သူများအသက်ကိုတတ်တာမကောင်းဘူးအစာကြီးတည်ဖြင့်ရိုင်းဆိုင်တာမကောင်းဘူးအဲ့ဒါလို့တရားစကားတွေပြောတော့နောက်ဆုံးကျတော့စင်မြူတော်ကြီးကပ
ียนพี่รอเลยมาจริงจีตัวเร่เร่แต่จะมาลูกูเห็นลีดีกาสาดกายรู้ส่งพ่อพ่อหนูจะด้วยเสียยังหนึ่งไม่ชี้ยาวละชี้ยาวชี้เด้อเนาะยังเลยเด้อเสียดีเดียังเนี่ยยังเงียจาระดันเดียดคุยมาเทนไนเจเกียจาระเร่ถ้าจะมาลูดันเดียเลยจาระลูกพี่เลยน้าพี่เลยจะมาพี่เลยมิวมิวพ่อพ่อพี่เลยเอร่าเสียยังหนึ่งจาวเมย์เอริยังนี่แหละสิ่งเหล่านี้ก็สมัยมาเลยสิ่งดังดังนั้นทุกข์ว่าฮะเนี่ยสิ่งดังสิ่งก็สมัยจริงดีทุกข์ว่าฮะชาวนาก็สอนให้มาเป็นอีเลยสิ่งก็สมัยมาเลยสิ่งก็ยินดีอมจุลยามาเลยบุรุษว่ามารู้สูรมิมิสิ่งก็วิบัตินาก็ไม่ทันเลยเนี่ยสมัยมาเลยวิบัตินาก็ไม่ทันอะไรมิวมิวสิ่งเลยเนาะภาวนา40ตองสิล่ะภาวนาบ่ล่ะบาเลย40เด้ไอ้ภาวนา40เด้มาเลยเวอตุบกรรมฐานสู่ดาบาเลยกายกระตติสู่ดาบาเลยだจองไอ้อตุบกรรมฐานก็เลยตาวิกะผิดสีปิ๊ดเตยาฤยะลွယ်สีเด้だจองดีมะเนี่ยมากวินีทีละชินีโกเด้ตะสะปิสกกรรมฐานสู่ปิ๊ดฉะไปเด้ไอ้ดาเลก็เลยเวยานาอภิสิทธิ์ตอนมายะสิเลยเนาะอกุกวินนี่ดีเตียะเลดิโกตีทาတော့ဓာတွေကသူတို့ကိုအစပြိုးပြီးတော့ပါရမီတွေဖြစ်စေတာပဲเนาะကဲကวินနေရောတိလရှင်ရောလိုက်ဆိုကြပါအောင်ဆပင်မွေးညင်းဆပင်မွေးညင်းရှည်တဲ့လက်တဲ့ရှည်တဲ့လက်တဲ့သွားအေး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 ရှည်တဲ့လက်တဲ့ရှည်တဲ့လက်တဲ့မွေးညင်းဆပင်မွေးညင်းဆပင်ကဲကวินနေဥဆောင်ပြီးတော့ဆိုပါအောင်ဆပင်မွေးညင်းเซเบนมุนีชีเดเลเตตวาตวาเยเยตวาชีเดเลเตมุนีเซเบนเออะไรนี่อาจารย์สนใจยามเนาะกวินุโกมาตีละชินเลยโกมาดกายีโรดกมายีโรเยโกมาเซเบนนี่ไม่ရှိဘူးล่ะရှိတယ်เนาะไอ้เซเบนเนี่ยโกบันเยล่ะใช่ป่ะโกษาหุเยล่ะหุบ่าวเนาะအဲ့ဒီဆယ်ပင်တွေကခေါင်းပေါ်မှာရှိတယ်တင့်တယ်တယ်လို့ထင်ပေမဲ့မတင့်တယ်ဘူးအတုပါเนาะတကယ်မတင့်တယ်ဘူးဒါကြောင့်မလို့နေတိုင်းရေချိုးမပေးရဘူးလားခေါင်းလျှော်မပေးရဘူးလားဘီးဖီးမပေးရဘူးလားခေါင်းလျှော်နေတဲ့ကြားတွေကဒီကြားတွေဆယ်ပင်တွေကကြွေကြပြီးတော့မြေခတ်သွားတာမရှိဘူးလားရှိတယ်เนาะအမလေးဆယ်ပင်တွေညှို့လိုက်တာဘောက်တွေပြင်ထားလိုက်တာဆိုပြီးတော့အဲ့ဒီဆယ်ပင်လေးများလေးထမင်းဝိုင်းမှာပါသွားလို့ရှင်စားလိုက်သလားဖယ်ထုတ်လိုက်သလားဖယ်ထုတ်လိုက်တယ်နော်အမလေးညနေရရှုံမဲ့ပြီးတော့အမလေးဆယ်ပင်လေးပါလာတာဘယ်လိုများပါလဲအော်ဒီမှာလည်းပဲစတိုးထဲမှာလည်းဒီတိုင်းပဲဆယ်ပင်လေးကျွတ်ပါမှာဆိုလို့ဆိုပြီးတော့ဆယ်ပင်မပါတဲ့ဟွာလေးကိုစကားလေးအိုးပြီးတော့အလုပ်လုပ်ရတာမရှိဘူးလားရှိတယ်နော်ဒါဖြင့်ကောင်းတယ်လို့တင့်တယ်လို့ထင်တာတကယ်တမ်းကောင်းရဲ့လားမကောင်းဘူးနော်အဲ့လိုပဲကိုရင်တို့အရွယ်ဆရာလေးတွေအရွယ်တန်ကိစ္စတာမဏေလေးဆိုတာရှိတယ်တဲ့အဲ့ဒီတန်ကိစ္စတာမဏေလေးကလည်းပဲအခုဒီကမ္မထံ၅ပါးကိုဆင်ញင်လိုက်တာနဲ့ဆန်ချပြီးတဲ့အဆုံးမှာရဟန္တာလေးဖြစ်သွားတယ်တဲ့ကိုရင်တို့အရွယ်ပဲเนาะကိုရင်တို့အရွယ်ကအခု10နှစ်ရှိပြီအဲဒီဘက်ကကိုရင်ဆိုလို့ရှိရင်အဲကိုရင်တေသောဘာသာ how old are you 14 14နှစ်ရှိပြီအဲဆရာလေးနန္ဒမလာကဘယ်နှစ်တုန်း how old are you 9 9เนาะဟိုမှာတန်ကိစ္စတာမဏေလေးကတဲ့9နှစ်ပဲရှိသေးတာတဲ့ဟောကိုရင်တို့သီလရှင်တို့မှာတော့အဖေအမေပြည့်စုံတယ်တန်ကိစ္စတာမဏေလေးကအမေကအဲဆော်ကြီးဆုံးသွားတာဆုံးဝင်မဲ့လို့အဲ့ဒီကိုရင်လေးကလေဘိုက်ထဲမှာရှိနေတာဘယ်ထဲမှာရှိနေရတော့ဘိုက်ထဲမှာရှိနေရတော့ဘိုက်ထဲကထွက်မလာသေးဘူးအဲ့ဒါနဲ့အဲသူတို့ခေတ်ကတော့ဆေးဝါးတွေဆရာဝန်တွေလည်းရှိပုံမပေါ်ပါဘူးကဲဒီမိအမျိုးသမီးကြီးတည်တဲ့ခါကျတော့ကဲမိရှို့ကြစို့ဆိုပြီးတော့အိန္ဒိယထုံးစံအရာအလောင်းကိုမိရှို့တယ်တဲ့ပစ္စည်းမဘူးကြီးကတဲ့နောက်ဆုံးဖြစ်တဲ့ဘဝမျိုးမှာမိလေဘာတွေလောင်ရင်လည်းပဲအဲ့ဒါတကယ်တမ်းကျတော့မသေးဘူးတဲ့နော်ဘုံဘုံတို့မိုးကုတ်ဆရာတော်ဘုရားကြီးအဲဒီလိုပဲနော်ចောင်းသားဘဝတုန်းကအဲ့ဒီအေယဝတိမြင့်ဒီအမရဗုဒ္ဓဆိုတာဧရာဝတီမြင့်နဲ့ကပ်ရက်လေအမဆွန့်ညိုင်သွားอยู่ကြတယ်တဲ့ဆွန့်ညိုင်သွားကြတော့ဝဲကြီးအဲ့ဒီဝဲကြီးကဘယ်ကျွမ်းကျင်တဲ့လှေဓမဖြစ်ဖြစ်အဲ့ဒီဝဲကြီးနာရောက်လို့ရှိရင်အကုန်လုံးလှေတွေပါမြုပ်သွားတာသို့တော့ကိုရင်လေးနဲ့အဲ့ဒီចောင်းသားလေးច
จ้องตาลีสู่ดากะมกุเสียรอพะยาเยอะล้องเลียลีบ่ไอ้เว้ยยกตัวรอลีตั้วบีกวยเนี่ยจ้องตาก็รอเตบีโลออมเมจาทุซัสสาเวไอ้เว้ยจีอ่ะลีณีหาเปี้ยงตัวดิเด้บ้าจองเลยสู่ปิสิมะบุวิกาปกโกริหามิชูแลไม่เตบูเด้ปิสิมะบุวิกาเตียยะแมนอกซ้องเฉิ่มบ่เนาะดาเพียงเตียก็ไม่สร้างชอบปูล่ะสาธุครับเออแกไล่ส่งอูกวยนี่ย่อตีล่ะเตียกูคินเตียกูคินญาณโนลเยญาณโนลเยอศีโตดะติอศีโตดะติเตียกูมงเตียกูมงมะจิ่นตงมะจิ่นตงส่งชงเป็ดสีติส่งชงเป็ดสีติดาเพียงตังกฤษะตัมมณีเลยอ่ะมะเรอุสาทาหลุเมียนเออคุณมีมะหลองดาล่ะหลุสรเอาหอบบูเตียอนิดติสุทาหลุบาอนิดติสุทาบาเลยเออซอซอแว่งก็ပြောแก่บีเนาะเตียရှိလို့ရှင်อันเดเรเลกินเนเนาะอสสะอยายาออมินเสเรเตียไม่ရှိมาล่ะเนาะเตียရှိရင်จောက်เสียไม่รู้อะเตมาแล้วจောက်ยาดล่ะไม่จောက်ยาบ่าวณีณีมาก็ไม่จောက်ยาบ่าวเนาะเตตาแล้วไม่จောက်ยาบ่ณีตาแล้วไม่จောက်ยาบ่อะอะชู่เลยจောက်เลยจ่าดาเนาะเอตะคูตะเมียรีป้อได้เฉิงมาเพียงกระโดบดูก็ลาตัดมะเลอสัจจิทิเป็นจောက်ยาเรဒါပေမဲ့လို့တရားရှိတဲ့လူကတော့မကြောက်ဘူးတဲ့အဲ့ဒီအရာတွေကအဝေးကိုရှဲသွားတာနော်ပဋ္ဌာန်းရွတ်တဲ့ဓမ္မကြီးတို့ဆိုရင်ငါပြောပင်လေးကွဲနေတာပဲငါပြောပင်ကိုရင်နေသိတယ်နော်ငါပြောပင်နော်ငါပြောပင်သိလားအေးအဲ့ဒီငါပြောပင်လေးမှာကွဲနေတာတဲ့ကွဲနေမလို့ဟေတုပစ္စယောအာရမဏပစ္စယောဆိုပြီးတော့သူရတဲ့လားလေးရွတ်တာဒီဓမ္မတွေကဒီမိမကြီးကိုလိုက်ရှာအောင်မယ်တတ်မကွာဟောပစ္စည်းယူနေမကဘူးအဲ့ဒီဓမ္မကြီးကတတ်ဖို့ဆိုပြီးတော့စီမံကြတာမတွေ့ဘူးတဲ့ဒါပေမဲ့လို့အဲ့ဒီဓမ္မကြီးကတော့လေသူကမြကြောက်လိုက်တာအမလေးငါနာဖြတ်သွားပြန်ပြီဟဲ့ဟဲ့ဟိုတယောက်ကလည်းဖြတ်သွားပြန်ပြီဟဲ့သူကစကားတော်မှတလိုက်သေးတယ်ဖျားဖျားဖျားဆိုတော့ဟေတုပစ္စယောရွတ်တာပဲမတွေ့ဘူးတဲ့เนาะအဲ့ဒါတရားကကာကွယ်ပေးတာဘာကကာကွယ်ပေးပါလဲတရားကကာကွယ်ပေးတာเนาะကဲဒါဖြင့်လိုက်ဆုံးကိုရင်နေရောတရားကိုမုံတရားကိုမုံမကျင့်တော့မကျင့်တော့ဆုံးရှုံးပျက်စီးသည်ဆုံးရှုံးပျက်စီးသည်တရားကိုခင်တရားကိုခင်ညှို့လျင်ညှို့လျင်အစဉ်တိုးတက်သည်အစဉ်တိုးတက်သည်ကဲဘုံကံကြီးမတဲ့ဆရာတော်ဒီအခုအစစရအစဉ်ပြင်းတဲ့သူတွေကအတိတ်ကံရောပါတယ်လို့ပြစ်စုံပံမာရောတရားတွေအလုံးမလုံးကြဘူးလားလုံးကြတယ်နော်ဒါဖြင့်ဘုရားဒီအနောက်နိုင်ငံမှာသူတို့ချင်းဘလို့ကြီးပွားချမ်းသာနေတာဘုရားဆိုတော့သူတို့ရဲ့အတိတ်ကံကလုတ်ခဲ့တဲ့ကံကောင်းတွေရှိတယ်အဲ့ဒီကံတွေကသူတို့ကိုအကျိုးပေးနေတာနော်ဒါကြောင့်မိမိတို့ကအဲ့ဒီကံထဲမှာတော့ဝိပဿနာကံကိုများများလုပ်ထားကြวิปัตตนากันหลุดท่าแม้ဆိုတော့ကျင်အခြားသောကံတွေကိုခြေဖြတ်နိုင်နေเนาะအခြားသောကံတွေကိုခြေဖြတ်နိုင်နေဒါကြောင့်ကိုင်းနေရောသီလရှင်နေရောတရားတွေအားထုတ်ရတာအားထုတ်တဲ့အချိန်တိုင်းအချိန်တိုင်းမှာကုသိုလ်တွေရပြီးတော့အဲ့မေပါဝါတွေရနေရเนาะစူပါပါဝါတွေရမယ်တဲ့ you need to control your mind you can do whatever you want you will be get it succeedနော်ဒါကြောင့်မလို့အခုကိုရင်နေရောသီလရှင်နေရောယဉ်ကျေးလိမ်ပါတယ်ဆိုတာမိဘတွေကြောင့်လည်းမပါဘူးလားပါတယ်နော်ဟောဒကာကြီးတို့အခုလို့ဖရာတရားတန်ခါယရဏမြတ်သုံးပါးကိုကိုယ်ွယ်စီကရတာမိဘတွေကြောင့်မပါဘူးလားပါတယ်ဆရာသမားတွေအတွက်ကြောင့်လည်းမပါဘူးလားပါတယ်မိမိကိုယ်တိုင်ကောင်းလို့မို့လားအေးမိမိကိုယ်တိုင်မကောင်းလို့ရှိရင်ဘယ်တော့ဖဲဆရာသမားတွေနဲ့ဂျုံဂျုံဘယ်တော့ဆိုရင်မိဘကောင်းနေတဲ့ဂျုံဂျုံဖြစ်နိုင်မှာမလားမဖြစ်နိုင်ဘူးတဲ့ဒါကြောင့်ရှိကကောင်းလို့ခူကောင်းသည်ခူကောင်းနောင်ကောင်းမလေးမြည်ကဲကွင်းနေဥဆောင်ပြီးတော့ဆိုတဲ့ရှိကကောင်းလို့ရှိကကောင်းလို့ခူကောင်းသည်ခူကောင်းသည်ခူကောင်းခူကောင်းနောင်ကောင်းမလေးမြည်နောင်ကောင်းမလေးမြည်ကဲနေ့လေရပြီနော်အဲ့ဒီတရားလေးရပြီဒါဖြစ်ရင်ဒကာကြီးတို့ကောင်းတဲ့ကောင်းအောင်လို့ဖို့အရင်မကြည့်ဘူးလားကြည့်တယ်တဲ့အဲ့ဒီတန်ကိစ္စတန်မဏီလေးကပစ္စည်းမဘဝဆိုတော့သူတို့ကိုမီးလောင်ဒီခန္ဓာကိုယ်ကြီးကိုသူ့အမေကိုအဲတဲ့ဒါပဲမဲ့လို့သူ့အမေသာမိကတော့မလောင်ဘူးတဲ့เนาะဓာတော်မပဲလေဝိုင်းနဲ့ထိုးလိုက်တာမျက်ခန်းလေးထိသွားလို့တဲ့ဝါချွန်ဆူးတဲ့အတွက်ကြောင့်တန်ကိစ္စလို့ခေါ်တာတဲ့အဲမျက်စိလေးမှာဝါချွန်လေးဆူးသွားတာเนาะအဲ့ဒီမှာဝမ်းပိုက်ကြီးပေါက်ပြီးတော့ဥဝဲဥဝဲဆိုပြီးတော့မွေးဖွားလာတဲ့အဲတာဝိထီကြီးကတထေးသားလေးတဲ့ပစ္စည်းမဘဝိကနောက်ဆုံးကြတော့ရှင်သာရိပုတ္တရာထံပေါက်မှာ
กูยินวิเดสุมิโอตาจินเนี่ยอะไรไปเช่นพยาดูวิโรดูดีกูยินลิกูสังเสาไปว่าพยาสุบิโรกูยินวิคนนี้เนต้าเป็นเนต้าหรอคนนี้เนต้าเลยคนนี้เนต้าอดีญาจวยนี่บีเนาะอดีจีรางเงาเยมจีบูอดีญาจวยบูเยมจีบูละเยจีเลยถ้าจะเอาพ่อมันรู้ตะกายุเรตะกามายุเรอดีจีตัวจาบีอดีญาจีบูไม่รู้อภูละแกไล่โซอัตเตจียงอามะโซลงส่งเจ้ายะอีอัตเตไตคาจีมะดาลงวะปี้ส่งอีอัตเตเตเลยไปจีมาเวต้าลุยะเยล่ะยะบ่าวเนาะไอ้ไตคาตมะรีฤปัญญาฤจีบ่มะรู้อัพุล่ะรู้อ่ะครับรู้อัดเด้เนาะเบิปาวินญาตรุว่าตรุบ่าลุโลกูอ่ะก้าวตาลุโพอี้จีเด้เนาะตรุว่าตรุบ่าเปียวๆกูอ่ะก้าวตาเปียวโพอี้ไม่จีบุล่ะจีบุล่ะตรุว่าตรุบ่าจั่นๆกูอ่ะก้าวตาจั่นโพอี้ไม่จีบุล่ะกูก้าวหิงก้าวเบ่ไม่ยวยบุเด้อะห่าญัสวาพะยาหิงวาระกูกะกูอ่ะกูก้าวอ๋อลุเตวาระสุดาวเนี่ยสุดาซานาบิวดาสุดาวเนี่ยตัวบาบิวบาเลยซานาบิวดาเยอะเจ็บบ้านไหนกูมาเปล่าอ๋องลูกสุดาวนะปีบากันมาสูบิโรอัตนาขันนาลาบ่บ่าวเนาะทับเนี่ยสุดาวนาจริงว่าดูเยล่ะมาดูบ่าวเนาะผีเผาตาจริงว่าดูเยล่ะมาดูบ่าวเนาะอภิเดชผีเผาเดชสูรุษิณต้องมาข้ายาบิโรวิชาต้องมาลุษิณจีเด้เด้ถ้าก็รวยรากูอันยาใจมาบ่ดูเดรุยก็รู้เอลโลมบุเฮ่เอรีอภิจดุยสิลุสิยดูวิปัตนาการเนี่ยเช่ายามเองบางการเนี่ยเช่ามาดูวิปัตนาการเนี่ยเช่าลุสิยลีเป็นเลตโมดยาอีเราสิเดจีรีเนี่ยโอ้ยเนี่ยพี่อะไรมาสิเดจีรีเรากว่าบาดเด้เด็กขามาเองเด็กขาการนี้จุยวิโรมาตัวบุลาเปี่ยวเลยเนาะการนี้เปี่ยวพี่เราไม่ตัวบุล่ะโซกันนี่ลีโซกันนี่เลยเสียพี่เราลงอุ้มมาบล่ะไม่ลงดอกบาบูเด็ดถ้าจะวิปัตนาอาทุยาเดือดสระเลจินเลยไม่ผิดพูล่ะผิดเด็ดเสียเลจินไอ้ไอ้ลูเลจินเลจินทารุชิยคุลูตามนี่ลีลูไปปีโซเมถ้าจะกูยินเนี่ยเลยไม่ปีเนี่ยเนาะไม่ปีเนี่ยปีลูชิยไม่ดูเด็ดพูดูเด็ดเช่นเนี่ยลูอะไม่ปียาบูเด็ดตะกายีโลตะกมายีโลตะรวยเลยดีได้มั้ยมิมิโกโก้ซ้อมมาปิ๊ดงาไม่ลุโลไม่ผิดผู้ลงมาเฉิงก็อายไม่จั่นดอกอูเนาะเฉิงก็เนเน่เลยไปจั่นดอกเด้เนาะเนเน่เลยไปจั่นดอกเด้บ้าจองเลยสรเอาโกอ่ะ50จอลောက်สวยงโกเวเฉิงเนี่ยย้ายล่ะพี่เนาะคานาโกเรียมิมิอโลไล่ได้ล่ะไม่ไล่ป่าวอูเด้โอมุนามุเตมุฤเนี่ยย่อถ้วยหนีบีมีตาสุอี้ตาเยตมี้อี้ก็แลสีได้เด้ดีจ้าได้มาแล้วเว้ยฉิเสียญีลีฤก็แลสีได้รอตาฉิญีอเนเด้อเนกลีฤเนาะครับครับไอ้อเนกลีฤก็ดีบวะอเนเนาะตะตะลงอเนยาอ๋องเนาะทานะอเนเตทีละอเนเตภาวนาอเนโกยาอ๋องอยู่อ่ะเมครับครับญีอเนอยู่มาล่ะภาวนาอเนอยู่มาล่ะภาวนาอเนไอ้เรายาอ๋องอยู่เนาะครับครับอเนชิ้นดูมั้ยลูกโอ้อนิกาโกโหนิ่มแห่อเนมาบ่ครับอมลีมีลีฉิไลดอฉิไลดาสุบิรอเลยบะซะลีอ่ะอามโลอามนาอันนี่เจ็บพี่รอบางฉิไลดิเนาะเอราดิกามิมี่โกนิ่มแห่องค์สาลีดิเนาะเอ้ดาภิยินตังกฤษะตัมมณีลีก็เอ้ดิโลเวปารมีลีฉิไลดาเด้อะคูกุญลีดิทีละฌินลีดิปารมีฉิดิโลเวปารมีปี้ตัวรอฮ้อฌินตาริพุทธริยาธรรมောက်มาฌินปิゅเด้อคุณน่ะပြောเด้อเดสปิสกะกรรมฐานဆိုတာလေစပင်မှွေးညင်းခြေသေးလက်သေးသွားအေးသွားအေးခြေသေးလက်သေးမှွေးညင်းစပင်ဆိုပြီးတော့အဲ့ဒါလို့ဆင်ញင်လိုက်တာနောက်ဆုံးရဟန္တာလေးဖြစ်သွားတယ်တဲ့ကဲဆိုပါအောင်စပင်မှွေးညင်းစပင်မှွေးညင်းရိုးတွင်းချင်းစီရိုးတွင်းချင်းစီတွေးပြီးကမှတွေးပြီးကမှစသည့်ထိုးထိုးစသည့်ထိုးထိုးပုဂ္ဂိုလ်တတ္တဝါပုဂ္ဂိုလ်တတ္တဝါသူငါမဟုတ်သူငါမဟုတ်ရုပ်သာဟုတ်ခဲ့ရုပ်သာဟုတ်ခဲ့ဆက်စုပ်ယွန်းဖွဲဆက်စုပ်ယွန်းဖွဲမတင့်တဲသည်မတင့်တဲသည်တကယ်အတုပါပါတကားတကယ်အတုပါပါတကားဒါဖြင့်တကာကြီးတွေတကမာကြီးတွေဆက်ပင်နေရိတ်ကြမောစိတ်တွေမရိတ်ကြဘူးလားရိတ်ကြတယ်နော်အဲ့ဒီအချိန်မှာလဲဒါလေးဆင်ញင်သားမှာဘုံဘုံအထူးတိုက်တွန်းပါတယ်နော်အေးဒါတွေကမဲရကနေတော့ဖြူလာပါလားဖြူလာကနေပြီးတော့ကောက်ကိုပြီးတော့ကြွေကြပါလားတခါလေကြတော့ပေါက်တော့မပေါက်နိုင်တော့ဘူးနော်
ยองถั่วตัวราเย็นๆๆเนี่ยเลยเอ๊ะถ้าဖြင့်ဒီဥစ္စာတွေရုပ်တရားတွေပေါ့เนาะအဲ့ဒီရုပ်တရားတွေပျက်စီးတယ်လို့နာမ်တရားတွေရောမပျက်စီးဘူးလားပျက်စီးတယ်အဲ့ဒါလို့ဆင်ကြီးရမှာเนาะဒါဖြင့်ဆဗင်ကတူလားငါလားရုပ်တရားလားရုပ်တရားပါဗျာရုပ်တရားကြီးအဲ့ဒီရုပ်တရားကြီးကမြဲနေသလားမမြဲဘူးလားမမြဲပါဘူးဗျာဒါဖြင့် तू ကတင့်တယ်သလားမတင့်တယ်ဘူးလားမတင့်တယ်ပါဗျာမတင့်တယ်ဘူးမတင့်တယ်တဲ့အပြင် तू ကဒုက္ခလားဒုက္ခလားဒုက္ခဒါဖြင့်တီပါသေးဆိုပြီးတော့ခေါင်းပေါ်မှာအများရန်တီလို့ရရဲ့လားမရဘူးဗျာမရဘူးဒါဖြင့်အတ္တလားအနတ္တလားအနတ္တအဲ့ဒါလို့ဆင်ញင်စမ်းပါတဲ့ခေါင်းရိတ်တဲ့အခါမဆိတ်ကျင်းစဲရိတ်တဲ့အခါဟောအမျိုးသမီးတွေလည်းဆပင်ဘီးဖြီးတဲ့အခါအဲ့ဒါလို့ဆင်ញင်မယ်ဆိုလို့ရှိရင်အခုလို့ပါရမီတွေဖြည့်ဖြည့်ပြည့်ပြည့်ပြီးတော့အသိဉာဏ်တွေမတိုးတက်နိုင်ဘူးလားတိုးတက်နိုင်တယ်တန်ကိစ္စတာမဏေလေးရာနာဖြစ်သွားပြီဟောကိုင်းနေလဲတန်အဲတိလရှင်တွေလည်းပဲမိမိတို့ရဲ့အသိဉာဏ်လေးတွေတိုးတက်အောင်ကြိုးစားအားထုတ်တယ်ကြိုးစားကြနော်ကြိုးစားမှာဟောဖျားဖြစ်တယ်ကြိုးစားရင်ဖျားဖြစ်တယ်ဆာနာရှိရင်ဘာမဆိုဖြစ်တယ်တဲ့စိတ်ရှိရင်ဘာမဆိုဖြစ်တယ်တဲ့နော်ဟောပညာရှိလို့ရှိရင်ဘာမဆိုဖြစ်တယ်တဲ့ဒါကြောင့်ကိုင်းနေရောတိလရှင်နေရောဖုံဖုံတို့ရောနော်ဒကာကြီးတို့တွေရောမကြိုးစားသင့်ဘူးလားကြိုးစားသင့်နေပုံမှန်လေးပေါ့နော်ကောက်ရိုးမီးမဟုတ်ဘူးဖွဲမီးလေးလို့ပုံမှန်လေးနော်ပုံမှန်လေးအမြဲမပြတ်အမြဲမပြတ်အနန္တရပစ္စည်းတမန္တရပစ္စည်းအခုပဋ္ဌာန်းတရားမှလာတယ်လို့ပဲအဆက်မပြတ်ကြိုးစားစမ်းပါတဲ့အဲ့ဒါအလားအသာမဖြစ်ဘူးအလားအသာဖြစ်တာရှိသလားမရှိပါဘူးမရှိဘူးနော်ဝိစ်ဖြစ်တာမရှိဘူးတဲ့တခါမှရင်တစ်ချက်မကုသိုလ်တွေမဖြစ်ဘူးလားဖြစ်ပါတယ်ဗျာမကုသိုလ်เนาะဘာကုသိုလ်ပါလဲမကုသိုလ်အဲ့ဒါလောကီမက်လို့ခေါ်တယ်ဘာမက်တော့လောကီမက်ပါအဲ့ဒီလောကီမက်တွေကနေစုစည်းပြီးတော့လောကုတ္တရာမက်ကိုကူးတာဗျာเนาะဒါပြင်ဆပင်မွေးညင်းခြေသေးလက်သေးသွားอยู่ဩဆိုင်မှာသွားပြီးတော့ခြေသေးတွေကိုအလှပြင်ကြတယ်ဆပင်ညှက်တယ်ဆရာလေးနန္ဒမာလာလူဘွားတုန်းကဆပင်ညှက်ခဘယ်လောက်ပေးရတော့ဆပင်ညှက်ရင်ဘယ်လောက်ပေးရတော့အစိတ်လောက်ပေးရလားdollar ဟာလားအေးအများကြီးပေးရတာနော်ဟောဖုံးဖုံးဒီ7ပဲတော့ဘာမှမပေးရဘူးနော် free နော်အဲ free ဆိုမဲ့လို့တရားလေးဆင်ကျင်တော့ကုသိုလ်လည်းမရဘူးလားရတယ်နော်ကုသိုလ်လည်းရတယ်ဟော7နေလည်းပဲတန်ရှင်းသွားတယ်ဟောအများကလည်းပဲကြည်ညိုတယ်7ကြီးနဲ့လှတယ်လို့ပြောပေမဲ့လို့သူတို့ကြည်ညိုတာရှိရဲ့လားမရှိဘူးနော်ဟောကိုရင်တေသောဘာသာကိုရင်ပညာသာရာဟောကြည်ညိုတယ်ဆိုတာရှိတော့ကကိုရင်တို့ကိုရှိခိုးတဲ့သူရှိလားရှိဘူးเนาะမရှိဘူးအခုကျတော့မိမိတို့ကတီလာတွေထိမ့်တဲ့အခါကျကြီးညိုတယ်ဒါကြောင့်ကိုကိုကိုကြီးညိုအောင်လုပ်ရတယ်ဘဇို့ကိုကြီးညိုအောင်လုပ်ရတာတော့ကိုကိုကိုကြီးညိုအောင်လုပ်ရတယ်တခါကြီးတို့တို့ဖုံဖုံတို့တို့လည်းကိုကိုကိုကြီးညိုအောင်လုပ်ရတယ်เนาะကိုကိုကိုကြီးညိုနိုင်မှသူတစ်ပါးကြီးညိုလိမ့်မယ်ကိုကိုကိုကြီးညိုလို့ရှိရင်ကိုကမကောင်းတာတွေမလုပ်နဲ့ကောင်းတာတွေလုပ်เนาะဒါဖြင့်တန်ကိစ္စတာမဏေလေးကိုအဲကြည်ကြစို့တဲ့ဆပင်မွေးချင်းခြေသက်လက်သက်သွားအေးသွားအေးခြေသက်လက်သက်မွေးချင်းဆပင်ဆိုပြီးတော့ဒါလေးဆင်ញင်လိုက်တာပဲဒါအပြင်ရှင်မောဂလိပုတ္တတိတ်တမထေဆိုတာမထေမြတ်ကြီးရှိတယ်နော်တန်ဃာနာတင်ကာလမှာဥဆောင်မထေကြီးပေါ့ဒီ32ကုဋ္ဌာတကိုပဲဆင်ញင်တာပဲသောတာပန်ဖြစ်တာပဲရှင်အရှင်ရေဝတမထေတဲ့အဲ့ဒီမထေကြီးကလည်းပဲလေသူကတရားပြလို့ရှိရင်ဒီကမ္မထံကိုပဲပြအနိကေဆောင်ပုဂ္ဂိုလ်များကအဲ့ဒီကမ္မထံကိုယူပြီးတော့စီးဖြားလိုက်ကြတာသောတာပန်ဖြစ်တယ်တဲ့သောတာပန်ဖြစ်ကြောင်းပဲเนาะဒါဖြင့်ဒီတရားလေးတွေကလည်းအထင်မသေးနဲ့เนาะအထင်မသေးနဲ့ဆပင်မွေးခြင်းခြေသက်လက်သက်ဒီငါမဟုတ်သူမဟုတ်ယုတ်တရားကြီးလို့အဲ့ဒါလို့ဆင်ញင်ပြီးတော့ယုတ်အပေါ်မှာတက်မတ်မှုကင်းသွားတယ်နာအပေါ်မှာလည်းပဲမိမိတို့ကသဘောပေါက်တာဖြစ်ပြီးတော့ပြက်တာပဲဒီနိုင်ကြီးကဥဆောင်နေတာပဲလို့သိပြီးတော့အဲ့ဒီယုံမုံနံမုံဆိုရင်ယုတ်ဆုံးနံဆုံးမဖြစ်ပေဘူးလားဖြစ်တယ်ဒါလေးကိုသိရမှာเนาะအင်းတနေ့ကျတော့ယဟန်တော်30တဲ့ယဟန်တော်ကဘယ်နှပါပါလဲ30ကိုင်းနေယဟန်တော်ကဘယ်နှပါ30သူကတော်တဲ့ကိုသွားပြီးတော့တရားအထုတ်မှာเนาะကိုင်းနေကဓမ္မယုံထဲမှာသွားပြီးတော့အာထုတ်တယ်လို့တော်တဲ့မှာသွားပြီးတော့အာထုတ်မှာအဲ့ဒီဓမ္မယုံကြီးလည်းတော်ကြီးလိုပဲเนาะဘေးကတစ်ပင်နေနဲ့အေးချမ်းလိုက်တာနှစ်တန်လေးတွေပဲကြားရတယ်ကားတန်နေကြားရလားကြားရဘူးเนาะအေးအဲ့ဒါကြောင့်မလို့တောထဲမှာအာထုတ်တယ်လို့ပဲတဲ့ရဟန်းတော်တွေ30ကတောထဲသွားအာထုတ်မယ်ဆိုတော့မြတ်စွာဘုရားရှင်ကမင်းတို့ရှင်သာရိပုတ္တရာကိုရောမြတ်ကြီးထံသွားကြအောင်ကွာလို့ဆိုပြီးတော့ညွှန်လိုက်တယ်
ดาเพียงยะสวาพะยาหาอาจารย์ศีลุตั้วค้านน่ะนี่มาแกงกระโดษินตาริมุตระกุรอญาติดิตั้วจาซูศีลตาริมุตระกุรอญาติดิตั้วได้คาจรกุรอรู้เด้พะยาก็ดุ้ยรอดิบ้าจองหลุดไล่ตาโดต้อเด้ตั้วมาหมดหลุดตาบะพะยาดีมาศีลตาริมุตระยะยะสวาพะยาอะลูอติเด้อะศีลพะยาโดตั้วเมซุยโลชิยเน่ดีกุญญ์ลีโหขอตั้วบะเด้กุญญ์ลีนามะกะตังกฤษากุญญ์ลีนามะบะดูเร่อตังกฤษาตัมมณีลียานาลีอะริมายานดอมยากะมะขอจินญาอูอะศีพะยาเรกุญญ์ลีขอมาวินลีบะเดพะยาเรตูอะอัตเตกะเลเงบาดีเดเรโมฟูเรเมษวาพะยาจินอะลูโรชิดากะตินโลโกดีกุญญ์ลีกะกะมะทันอะทุยามาอะศีบีออนสีมันเปิ่ลิเมขอตวาจาအဲ့ဒီမှာရင်သုံးကတိုက်တွန်းမှာရဟန်းတော်များလည်းအရယ်ပဲစိတ်မပါတပါနဲ့ခေါ်သွားရတယ်။တန်ကိစ္စတမန်လေးတော်တယ်ရောက်သွားပြီ။ရဟန်းတော်သုံးစီကလည်းပဲတရားအားထုတ်ကြပြီ။အဲ့ဒီမှာစကားမပြောဘူးတဲ့။စကားမပြောဘူးဆိုတာလိုအပ်ရင်စကားပြောကြမယ်။ဆွမ်းစားခြင်းချမ်းမာစကားပြောကြမယ်။ကြမ်းမာရင်မကောင်းရင်ဒီမှာကြီးစီတီးပြီးတော့ခေါ်လိုက်ကြ။အုံမောင်းတီးပြီးတော့ခေါ်လိုက်ကြပါဆိုပြီးတော့အချင်းချင်းအဲ့မှာမိမိတို့တင့်တော်တဲ့တောနေရာဌာနလေးတွေမှာတရားအားထုတ်ကြတယ်တဲ့အဲ့လိုတရားအားထုတ်တဲ့အချိန်မှာဒဂါကြီးတယောက်ရောက်လာတယ်သူ့သမီးတွေကိုသွားမှာသူတို့ကလည်းပဲဆင်းရဲပုံရပါတယ်လမ်းမှာလည်းပဲတလားလောက်ကြာတယ်တူတယ်ကာယထာမရှိတော့တောတွေကဖြတ်သွားတာအဲ့မှာရင်ကဲရဟန်းတော်ကြောင့်ဝင်အောင်မှာပဲအရှင်ဘုရားတို့စားစရာတောက်စရာလေးများရှိလာဗျာအေကွဲတို့ဆုံးခံထားတဲ့စားစရာတောက်စရာလေးတွေတော့အင်းညနေမထိုးမီတော့ရှိပါရဲ့ဆက်နိုင်မကြောခင်တော့ရှိပါရဲ့အဲဆိုရင်ဒီဘုလိုလိုစွန့်ပါဖေဟာဟောသူစွန့်အမေသူကနှစ်လလောက်ကြာသွားတယ်ဘယ်နှစ်လလောက်ကြာသွားတော့နှစ်လလောက်ကြာသွားတယ်ဝါဖြိုးလို့နော်ဝါဖြိုးပြီးတော့အသားရည်တွေတောင်ပြောင်းသွားတယ်ပြောင်းသွားပြီးတော့သူကစိတ်ကပြောင်းသွားပြီသူသမီးကိုသတိရသွားတယ်အင်းအရှင်ပြပြနေနေရတဲကောင်းပါလားဒါလို့ငါသမီးလေးကိုလွမ်းလိုက်တာဆိုပြီးတော့သမီးလေးကြီးသွားမှာရန်တော်တွေကိုလည်းပဲပြောမသွားဘူးပြောမသွားတာအင်းဖုန်းရန်တော်များငါတားနေကြမှာပဲဒီမှာအေးစီနေပါတရားအထုတ်ပါအင်းဒီမှာလို့ပေါ့နော်တခါကြီးဒီမှာနေပါတရားအထုတ်ပါဆိုတော့မငင်းကြဘူးလားငင်းတယ်နော်အဲ့လိုပဲဒီတခါကြီးရတယ်ပဲငင်းပြီးတော့အင်းသူ့သမီးတွေသွားတာတဲ့သမီးရဲ့ဆွဲဆောင်တက်ကများနေတာပေါ့နော်အေးအဲ့ဒါလို့သွားတဲ့ခါကျလမ်းကြတော့ဘသူနဲ့တွေ့တော့ခိုးသား900နဲ့တွေ့တယ်ဓမြ900နဲ့တွေ့တယ်တဲ့ကိုရင်လေးဓမြ900နဲ့တွေ့ပြီနော်အဲ့ဒီတခါကြီးအဲ့ဒီတွေ့တဲ့အခါကျတော့အာကဲသူတို့ခက်ကတော့ရစ်ပူတော်တာတဲ့တော်မှာရှိတဲ့အဲ့မှာတော်စိုးတွေဘာတွေရှိမှာပေါ့လေအဲ့ဒါကိုသူ့လက်ချောင်းသွေးကိုအဲဖောက်တော့မဟုတ်ဖြတ်ပြီးတော့ရစ်ပူတော်မယ်ဆိုပြီးတော့လှုပ်တော့သူကလည်းပဲကြည်တန်းကိုတော်တွေကိုညွှန်းတာအာတခိုးကြီးတို့အရှင်တို့ကျုပ်ကိုမတတ်နဲ့ကျုပ်ကအဲသူများပေးတာကမ်းတာစားရတာကျုပ်ကတကယ်ကိုငမွဲမျိုးဘာမှဟောမလို့ဘူးဟိုတော်ထဲမှာရဟန်းတော်30ရှိတယ်အဲမင်းသားဘဝကလာကြတာအမျိုးလဲမြတ်တယ်ဩသူတို့မှလည်းဆူဆူပြေးပြေးနဲ့ခန္ဓာကိုယ်ချိုးစားရလဲပဲပြေးပြစ်တယ်အဲ့ဒါတို့ရစ်ပူတော်ကပို့ကြိုက်လိုက်မယ်ကြည်တန်းသူကကျေးဇူးကမ်းတာနော်ဟုတ်ပါဗျာအဲအဲ့လိုညွှန်လိုက်တော့အေးဟုတ်တယ်ကွာမင်းပြောတာဟုတ်တယ်ငါတို့အဲ့ဒီကိုတော်တွေကိုသွားမယ်ဆိုပြီးတော့အဲသွားကြအကြောင်းရောက်သွားအဲမှာကြီးစီတီတုံးပေါင်းခောက်လိုက်တော့ဘာဖြစ်တာပါလေလို့ရန်တော်တွေစုလာတော့အာအရှင်ဖျားတို့ဒီဘက်တို့ရစ်ပူတော်မလို့ဟောဒီတကာပြောတယ်အဲ့ဒါအမျိုးလဲမြတ်တယ်အကျင့်လဲကောင်းတယ်အဲ့ဒါပူဇော်ရင်ပိုးပြီးတော့ကောင်းတယ်လို့ပြောလို့တပါးပါတော့အရှင်ဖျားတို့လိုက်ခဲ့ကြပူဇော်မယ်အဲ့ကျတော့အကြီးဆုံးကိုတော်ကစပြီးတော့အာအရှင်ဖျားတို့အေးအေးဆေးဆေးသာနေကြပါဖျားဒီဘက်တို့လိုက်သွားပါမယ်ဒါဖြင့်တရားအားထုတ်ရတော့တေရမှာကြောက်သလားမကြောက်ဘူးနော်မို့ရှင်သူလိုက်ပါငါလိုက်ပါနဲ့မဲချနေရမှာနော်အေးအခုကြတော့တဘာပြီးတဘာတဘာပြီးတဘာအရှင်ဖျားတို့အေးဆေးဆေးသတင်းသုံးကြပါဖေရတပိတော့လိုက်သွားပါမယ်ဖေရဆိုတော့နောက်ဆုံးကြတော့တန်ကိစ္စတံမလေးလေးကအရှင်ဖျားတို့တပိတော့တောင်းပါပါလေဖေရရှင်သာရိပုတ္တရာကိုရောမြတ်ကြီးကဒီဘေးကိုမြင်လို့တပိတော့ကိုအပါထက်လိုက်တာပါဖေရတန်ကိစ္စတံမလေးလေးနော်အဲ့ဒါနဲ့တန်ကိစ္စတာမဏေလေးကဲငငယ်ရွယ်ရွယ်နဲ့အင်းရစ်ပူသွားရင်ကောင်းတာပေါ့ဆိုတော့ကိုတော်လေးခေါ်သွားတယ်အဲ့မှာတော်တဲ့ရောက်ပြီဟောဓမြခေါင်းဆောင်ကြီးကတခိုးခေါင်းဆောင်ကြီးကဓာကြီးကလည်းထက်လိုက်တာတဲ့ရှားသားတွေမြတ်ဖြတ်လိုက်ရင်တိကနေပဲတဲ့ဝါးတွေမြတ်ဖြတ်လိုက်ရင်တိကလေးပဲတဲ့ကဲကိုရင်ဖရာတရားသာတပြီတော့လို့ဆိုပြီးတော့
เลยพี่นี่เข้าชาเลยนะไม่เปียกผู้เลยบาจามาเลยเตียจังบาจามาเลยเตียจังกุญลีอ่ะมิตรดาสันปวานี่เลยบาสันปวานี่บาเลยมิตรดาสันกุญลีโยตีละชินโยมิตรดาภาวนามาปวาอูล่ะปวาเลยเนาะเอ้ออะแต่กูลงซงลงชงซีเลยแกดาภิญซูเลยจาอกุญลีโยซูลงซูมยาสวาลงซูมยาสวาตัตตะวาตัตตะวาฉันนาโกสิทธิ์เมบาสิฉันนาโกสิทธิ์เมบาสิอุบายัมเปอุบายัมเปกิสินเวกิสินเวยินเอจาบาสิยินเอจาบาสิกุญติโตบาตาเมตตาภาวนาปวายามะเนาะอะเตอันเดรกินสีเด้ลุญญาตกาฉิสีเด้กุญญ์ปัญญาตาราเสียลีนันทมาลาเมตตาภาวนาปวายามะเนาะคุณปวายะดุเวปวายามะอะคุตังกฤษะตัมมณีเลดีไตเมดาตกาจิโลกุญญ์นี่ชินิโลพะมงอะเนเนลีตูโลเสวนซาออเปาะปะนะเนาะดกาจิโลโกไดเลเวเมตตาภาวนาปวาปิโลเตยาอัธุยามะเนาะเมตตาภาวนาปวาปิมาอัธุมาสิทธิ์ดิกะแลนุญญะเต็มมวยปิโลไอ้ดิมาเตยาอัธุเลยตะกะเลนตะกะเลนเนี่ยที่เจ็ดดิมิดาเนาะนึกว่าชินที่เจ็ดดิอ่ะไม่มีวุเนาะเอ้ดาจังโลเมตตาภาวนาปวาบาเตอะคูเลเวตังกฤษะตัมมณีเลเมตตาภาวนาปวาเดอะคาจาโรไอ้ดิมาเนี่ยโคดาจิกะตริยะเดโอ้จีซันအဲ့ငငယ်လေးနဲ့တရားဓမ္မအားထုတ်တာဒါဒီဓာကြီးနဲ့ခုတ်တာတော့မှဓာကြီးကလိတ်လိတ်သွားတာ3ချိန်3ငါခုတ်တယ်ဘယ်နှချိန်ခုတ်တော့3ချိန်3ငါခုတ်တာဓာကြီးကအထက်ကြီးနော်လယ်ကြီးစင်းထားပြီးတော့မေတ္တာဘာဝနာပွားနေတာနော်အေးဒါကြောင့်မလို့မေတ္တာဘာဝနာလည်းများများပွားတရားလည်းများများအားထုတ်တေမာမကြောက်တော့ဘူးတေမာမကြောက်တဲ့သူပြုံးတေမာတေနိုင်တဲ့ပုဂ္ဂိုလ်ကတရားအားထုတ်ထားတဲ့ပုဂ္ဂိုလ်လုံးကြုံမီเนาะအပေပေးရလဲလုံးကြုံမီဒါပြင်သောတာပန်ဖြစ်ကြောင်းကလည်းပဲဒီတရားလေးပါတယ်เนาะအဲတဆပြင်စကကမ္မထာန်တဲ့၅ပါးတဲ့ပါဒါလေးကိုစစ်ဆက်ဆက်လေးဖြည်းဖြည်းနေနဲ့မှန်မှန်လေး7ပွေညင်းခြေသေးလက်သေးသွားအေးအဲ့ဒီမှာရင်ကိုကစဉ်းစားလိမ့်နော်ယုတ်တရားကြီးပဲကြွေးကြသွားပြီပျက်စီးသွားပြီတန်ဖိုးမရှိဘူးမြတ်နိုးတယ်လို့ထင်ရတယ်။မွေးညင်းဆပင်ခြေသက်လက်သက်အဲ့ဒါလိုလေခြေသက်လက်သက်အမွေးဆပင်ဆပင်မွေးညင်းမွေးညင်းဆပင်ဆိုပြီးတော့လေအပြန်ပြန်အလှန်လှန်ဆင်ခြင်ရမယ်နော်အမှန်ပါဗျာအပြန်ပြန်အလှန်လှန်ဆင်ခြင်ရတော့မာနတွေရောရှိပါဦးမလားမရှိတော့ဘူးတဲ့အဲ့ဒီမှာဆပင်ကိုတက်မဲ့တဲ့တဏှာတွေရောရှိပါဦးမလားမရှိတော့ဘူးเนาะအနုတ္တယကိလေသာကတော့ရှိဦးမှာပေါ့နောက်မတဖြည်းဖြည်းလိမ္မော်သီးခွာတယ်လို့တိတိတွေခွာတယ်လို့တဖြည်းဖြည်းခွာကြလို့ရှိရင်အနုတ္တယကိလေသာကိုမကွာပြီဘူးလားကွာတယ်ဒါဖြင့်မနဲ့မိုးလင်းအိယာထအိယာဝင်မျက်နာတိတာကအစာမြစ်တာပွားကမထံပွားပြီးတော့နေရထိုင်ရကြုံမနှက်ဘူးလားနှက်ပါဗျာအသက်ရှိရကြုံမနှက်ဘူးလားနှက်ပါဗျာနှက်တယ်ဒါကြောင့်မြတ်စွာဘုရားယောသဝတ္တတံဇီဝေဒုတ်တိလောအတ္တမာဟိတောဧကဟံဇီဝိတံတေယောတိလဝန္တတဇာယိနောဟောတိလရှိပြီးတော့လေကုသိုလ်တရားတွေနဲ့နေလို့ရှိရင်တည့်ရက်တမနဲ့မြလည်းပဲမြတ်တယ်တဲ့ဒါကြောင့်မလို့ဘုံဘုံကအသက်ရှိစေချင်တာနော်အသက်တိလရှိပြီးတော့အသက်ရှိစေချင်တာဒါနတွေရှိပြီးတော့အသက်ရှိစေချင်တာဝိပဿနာတွေရှိပြီးတော့အသက်ရှည်စေခြင်းတာအလကားနဲ့အသက်ရှည်စေခြင်းတာလားဟုတ်ပါဘူးတဲ့အဲ့ဒီလိုရှိပြီးတော့အသက်ရှည်တော့အတိတ်ပဲမရှိဘူးလားရှိတယ်အချို့တကာကြီးတွေဒီမှာအမေရိကန်ကြီးတွေနော်ဒီမှာကိုဆေးထိုးပြီးတော့တတ်သေးလို့မရလို့ဆိုပြီးတော့ဆွစ်ဇာလန်ကိုသွားပြီးတော့တကူးတကသေးရတာအသက်ကရှည်တော့သူတို့ခင်ဗျာမနေခြင်းဘူးတဲ့နော်အဲ့ကြောင့်မနေခြင်းတော့အတိတ်ပဲမသိလို့လူဘွားရဲ့အတိတ်ပဲမသိတာ။ဟောလူလိုနေရတာကိုကုသိုလ်တွေရတယ်ဆိုတာ၊နတ်တွေကအားကြတယ်ဆိုတာ၊ကုသိုလ်လို့လို့ရလို့အားကြတာ။လူစီစိန်တွေအားကြလို့မဟုတ်ဘူးနော်။နတ်စီစိန်ဆိုတာအင်မတန်မှတာတယ်။ဟောဘလို့အကျံကံမှာပြထားတာကသမုဒ္ဒရာရေတွေနဲ့တဲ့။မြက်ဖျားမှာရှိတဲ့ရေတော့အဲ့လောက်ကိုကွာပါသေးတယ်။ဒါဖြင့်လူစီစိန်အားကြတာမဟုတ်ဘူးတဲ့။လူတွေကကုသိုလ်ပြုနိုင်တာအားကြတာဒါဖြင့်ကိုဆေးထိုးပြီးတော့သေခြင်းနဲ့သူတွေဆိုတာကတော့အဲ့ဒီအတိတ်ပဲကိုမသိလို့သေခြင်းတာဒါဖြင့်ဖုံဖုံတို့တို့ရအသက်လည်းရှိရမယ်ကုသိုလ်လည်းလုပ်နိုင်ရမယ်အသက်ရှိတဲ့ပြည့်ကုသိုလ်လုပ်နိုင်ရမယ်ဆိုလို့ရှိရင်တခါကြီးတို့စေစာစာကျမ်းမာရေးလို့ဆရာဝန်ပြကုသိုလ်တွေရမနေဘူးလားရပါတယ်ရတယ်ရ
ยาอ่องลงอ่ะมั้ยเนาะป้าหน่ะยามั้ยเนาะทมิ้นซาเลยเว้ยกุโดยาดาเว้ยโอ้ตีนๆเลี่ยวปัดเนี่ยอาสาๆเลยยุยเลยเว้ยตะนาเนี่ยยุยมาล่ะเตียเนี่ยยุยมาล่ะตะนาเตียเนี่ยยุยตัดพี่เนาะโอ้อะเต่ชีอ๋ออะเต่บ้าจองชีจินมาเลยกรรมฐานเตียอลุติโกลุชินโลเออเดี๋ยวลีตาอะเต่ชีจินญัตตาบ่บะลောက်ญาญญาเลยมะอะละกาเนี่ยตอกเฮซาเฮเปียวเฮป้าเมซูพี่รอดีโลนี่ยินတော့ဖြင်းเนี่ยအသက်တရားရှိတော့လဲပဲအလကားပါပဲတဲ့တန်ကိစ္စတမနေလေးကိုအကြောင်းပြုပြီးတော့လေခိုးသား900ကိုခေါ်တာအဲ့ဒီခိုးသား900ကလည်းပဲလေတမနေလေးကိုအင်း3ငိမ့်3ငါခုတ်ပြီးတော့ရစ်ပူတော့မရတော့ကွင်းလေးမှားပါပြီတပိတော်တို့ခွင်းလို့ပါဟောကွင်းလေးကိုရှစ်ခိုးတာကွင်းလေးကိုဘာလုပ်တာတော့ရှစ်ခိုးတာဘာကြောင့်ရှစ်ခိုးတယ်လို့ဆိုတော့တရားကြောင့်ဟောကိုရင်ပညာသာရကိုရင်တေသောဘာသာတရားအထုံတော့အော်ခိုးသူကြီးတွေကစလူဆိုးတွေကစရှစ်ခိုးခါရတာအဲ့ဒီလူဆိုးတွေတော့မှလိန်မာသွားတယ်တပည့်တော်တို့ကိုအပြည့်ကြီးပြင်ငယ်ရှိရင်ခွင့်လွတ်ပါဖရာရဟန်းပြုပေးပါဖရာဆိုပြီးတော့ဝါကျွတ်တဲ့အခါကျတော့တန်ကိစ္စတန်မဏိလေးကဖရာထံခေါ်သွားတယ်အဲ့ဒီခိုးသားငါကလည်းပဲဟောရဟန်းနေဖြစ်သွားတယ်တရားဓမ္မတွေကြင်ညာကြိုးကိုအားထုတ်ကြတယ်ဒါဖြစ်ရင်တို့တန်ကိစ္စတန်မဏိလေးဟာဒီပြင်စကမ္မထံကိုစီးဖြန်းတော့ရဟနာဖြစ်မသွားဘူးလားဖြစ်သွားပါတယ်တို့ဒကာကြီးတွေဒကမာကြီးတွေလည်းပဲဇီးတိုင်းမယ်ဩသောတာပန်အစဖြစ်ဖို့လည်းပဲရှင်မောဂလိဗုဒ္ဓတိတ်တမထေရှင်ရေဝရမထေအဲ့ဒီမထေတွေကလည်းပဲဒီပြင်စကမ္မထံကိုပဲစီးဖြန်းပြီးတော့သောတာပန်ဖြစ်သွားကြတယ်တဲ့ဒါကြောင့်ရေချိုးရမှာဖြစ်စေဆပင်ကိုလျှော်ရမှာဖြစ်စေခေါင်းဆိုးရမှာဖြစ်စေဆပင်ညှက်ရမှာဖြစ်စေနောက်ဆုံးအလှပြင်သွားတဲ့ခြေသေးလက်သေးဆိုးတဲ့အချိန်ကစပြီးတော့ဒါလေးဆင်ခြင်ဖို့မတင့်တော်ဘူးလားတင့်တော်ပါတယ်တင့်တော်တယ်နော်ပိုက်ဆံလဲကုန်းပြီးတော့ကုသိုလ်တွေလည်းမရဘူးလားရပါတယ်ပိုက်ဆံကုန်းတာကုန်သွားတဲ့ကုသိုလ်မရတဲ့အဖြစ်မျိုးတွေရောမရှိဘူးလားရှိပါတယ်ရှိတယ်ငါတော့လှပြီးလှပြီးလှပြီးလို့ထင်ရင်ထင်ရင်နဲ့ပြင်ရင်ပြင်ရင်နဲ့ပြက်မသွားဘူးလားအင်းစေဆိုထားတဲ့အကြောင်းတွေရောပြက်မသွားဘူးလားအင်းမနေ့ကရိတ်ချလိုက်တာဘောက်တွေရောအကုန်လုံးကျမလာဘူးလားအေးကျတယ်တော့ဆပင်မြန်အမလီတန်ရှင်းတယ်လို့ထင်နေတာနော်အင်းနန်းကြည့်ပါလားဆပင်တရက်ရေမချိုးပဲနဲ့လေလူကိုမူးနောက်သွားမှာနော်အေးဒါကြောင့်မလို့ဖုံဖုံကကမ္မထန်တရားအထုတ်တဲ့လူတွေခေါင်းအုံးလေးတွေယူခဲ့ကြကောင်းတယ်ဘောက်ဆိုတော့တယောက်အနံ့တယောက်မခံနိုင်ပါဆိုလို့လေအေးဒါကြောင့်တို့တွေကအရာရာမှာဆင်ញင်သွားလို့ရှိရင်တရားတွေ့နိုင်ပါလေတဲ့ဒါကြောင့်တန်ကိစ္စတမ္ပတိလေးကိုအကြောင်းပြုပြီးတော့ဟောဒီကိုရင်လေးများကလည်းပဲပြင်စကမ္မထံကိုစီးဖြန်းကြပါ哦ဒကာကြီးတွေဒကာမကြီးတွေကလည်းပဲပြင်စကမ္မထံကိုစီးဖြန်းပြီးတော့အတိတ်ပဲပါပါအနှစ်ရှိရှိသေချာလေးသုံးသပ်ပြီးတော့စီးဖြန်းနိုင်ကြပါစေကုန်တည်းသာဓုသာဓုသာဓုကဲဒါဖြစ်ရင်ဘုံတို့ဣမာယဆိုပြီးတော့တရားဆုံးသတ်ပြီးတော့အမြတ်တမ်းပေးဝေကြရအောင်เนาะမှန်ပါဗျာဣမာယဓမ္မာနုဓမ္မပရိပတ္တိယဗုဒ္ဓံပုဇေမိဣမာယဓမ္မာနုဓမ္မပရိပတ္တိယဓမ္မံပုဇေမိဣမာယဓမ္မာနုဓမ္မပရိပတ္တိယသံဃံပုဇေမိကဲအမြဝေမေဤသို့ပြုရာမြတ်ဘုံညာကိုကြည်ထမြေကမြေမတော်ဟုမကသူသာကျေသူအရှင်ဝိမိရင်းနှင့်ပါရင်တို့အားရာညာပါစေအမြဝေတရေတတာတတ္တဝါဟုနာနာလောကအနန္တတွင်မပြရှင်လာတတ္တဝါဒဘုံဘဝနှင့်ဝိညာဏတိတိတီရှိခုနှစ်ပါးညာစွာလုံးစုံဘုံ37ဖြည့်ဖြည့်တည်းရဝေနေရအမြကုသိုလ်ပေးဝေလို့ဤထိုကုသလာဤပုံညာကိုအမြရာရာဤဖြစ်စေတော်ဝတ္တုန်တရေဤမြေပန်သူတိကာတုလည်းတသေအမှုတိစေတော်အလုံးကြာကြာသမျှအမြအမြအမြယူတော်မူကြပါဘုလို့တာ
เมียอยู่รอมูจาบากงลอตาดุตาดุตาดุอาลองจาจาตะเมียอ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 ยู่รอมูจาบากงลอ